ବାପାରେ ଏତେ ମଶା ଦେଖିପାରୁଥିବ ଭାଇ। ଏଇଟା ଏକ, ଚଲ ଗଣିବା କେତେ ହଉଛି। 1 2 3 ଏଟା ମୋରି ନାହିଁ ଭାଇ। 4 5 6 7 ହାତରେ ଗଣିବା। 8 9 10 11 12 13 14 15 16 17 18 19 20 21 22 23 25 26 27 28 29 30। ବାପାରେ ଗଣି ଗଣି ତଣ୍ଟି ସବୁ ଶୁଖିଗଲା। 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 64 67 68 69 70 71। ଆମର ଗଣିବା କାର୍ଯ୍ୟକ୍ରମଟା ସରିଯାଇଛି। ଟୋଟାଲ ମାଛି ହେଲେ 71।